ວັດດີເຈົ້າ. ນາງສາວ ສັງວານ ຊົມພູຈາ, ນັກສຶກສາຫຼັກສູດປັດຊະຍາດຸດສະດີບັນດິດ, ສາຂາວິຊາຄະຫະກຳມະສາດ, ມະຫາວິທະຍາໄລລາຊະພັດພິບູນສົງຄາມ, ຂໍນຳສະເໜີການປະກອບອາຫານໄທລືບຈາກພູມປັນຍາທ້ອງຖິ່ນຂອງກຸ່ມຊາດຕິພັນໄທລື ຈັງຫວັດລະປູນ. ສະຫວັດດີເຈົ້າ. ເຈົ້າ ສະຫວັດດີເຈົ້າ. ຂ້າເຈົ້ານະຄະ ກິດຕິພົງ ສາຍປ່າ ຫຼືວ່າຊິນດີນະເຈົ້າ ເປັນແພດປະຈຳຕຳບົນນະຄະ. ວັນນີ້ເຮົາກໍໄດ້ມາອູ້ກັນນະເຈົ້າ ໃນການທີ່ວ່ານຳສະເໜີເມນູເດັດເນາະ ຂອງທາງໄຕລືເຮົາ ກໍຄືເປັນທາງຕຳບະເຂືອນະເຈົ້າ. ກໍຈະເປັນເມນູທີ່ຄືທຸກຄົວເຮືອນເນາະ ຈະສາມາດທີ່ວ່າຄືຈະເປັນເມນູປະຈຳໃນໝູ່ບ້ານ ໃນຄົວເຮືອນນັ້ນໄດ້ ກໍຄືວ່າສ່ວນຫຍັງຕຳບະເຂືອນີ້ກໍມີໂພຊະນາການນະເຈົ້າ ໃນເລື່ອງຂອງອາຫານເນາະ ມີຄຸນປະໂຫຍດກ່ຽວກັບຮ່າງກາຍຂອງເຮົາເນາະ ກໍຄືວ່າຫຍັງບະເຂືອນີ້ຈະຊ່ວຍໃນເລື່ອງຂອງການທີ່ບຳລຸງເລືອດ ບຳລຸງສະໝອງ ບຳລຸງປະສາດ ແລ້ວກໍປາຍປ້ອມມັນເພິ່ນມີວິຕາມິນ ວິຕາມິນຕົວນີ້ກໍເສີມໃນເລື່ອງຂອງກະດູກກະດຽວ ກ້າມຫຍັງກາ ແລ້ວກໍອັນທີ່ສຳຄັນທີ່ສຸດກໍຄືວ່າ ກ່ອນທີ່ເຮົາຈະກິນ ກ່ອນທີ່ເຮົາຈະທຳສຳເລັດລຽບຮ້ອຍໝົດນະ ເຮົານີ້ຈະມີຕັງເຢາະ ໂດນເນາະ ໂດນພາສາລື ປຽບທຽບກັບອັນຕັງໄທເຮົາກໍຄືຈະເປັນຕັງສະລະແໜ່. ອັນນີ້ໂດນນີ້ກໍຈະມີເປັນຂອງໃບມິນເນາະ ໃນການທີ່ວ່າແກ້ໃນເລື່ອງຂອງການອ່ອນເພຍກາ ບຳລຸງເລືອດ ບຳລຸງປະສາດຂອງເຮົາໂຕຍ. ອັນນີ້ຄືໂດນນີ້ຄືເວລາເຮົາກິນນະ ເຮົາໃຈດີເນາະ ເຮົາກໍໃຈຈື່ນໃຈບານ. ອັນນີ້ເຈົ້າ ສ່ວນປະສົມຂອງການທີ່ວ່າເຮົາຈະມາເຢະຕຳບະເຂືອນີ້ ກໍຄືຈະມີຕັງ ອັນດັບແລກກໍຄືມີຕັງບະເຂືອ ກໍຈະສາມາດໃຊ້ເນາະ ໃຊ້ບະເຂືອໄດ້ ກໍຄືຈະເປັນອັນ ເປັນບະເຂືອປ້າວ ທີ່ເປັນແກ່ນອຸ້ມໆ ທີ່ສີມ່ວງນັ້ນນະ ອັນນັ້ນເຮົາໄປໝົກເອົາ ແລ້ວກັບບະເຂືອຍາວ ທີ່ສີຂາວນະເຈົ້າ. ໃນສ່ວນທີ່ເມນູໃນການທີ່ເຮົາຖ່າຍທຳວັນນີ້ເນາະ ເຮົາກໍໄດ້ເລືອກໃຊ້ເປັນບະເຂືອຍາວ ທີ່ສີຂາວຕົວນັ້ນນະເຈົ້າ. ກໍຄືວ່າອັນນີ້ມັນກໍຈະຫວານ ມັນກໍຫວານດີ ມັນຫອມດີນະເຈົ້າ. ບະເຂືອ ແລ້ວກໍພິກເນາະ ບະເຂືອ ພິກ ແລ້ວກໍຕັງຫ້າ ຖ້າກຳບາງເຈົ້າຂອງກໍເພິ່ນມັກກໍໃສ່ກະປິໃຫ້ໜ້ອຍ. ອັນນີ້ຄືບໍ່ມີຫຍັງຫຼາຍ ແລ້ວກັບໂດນ ຫຼືວ່າສະລະແໜ່ຕົວນັ້ນ ແລ້ວກໍທີ່ແອມແຮມກຳກໍຄືເປັນຕັງແຄບໝູເນາະ ແຕ່ມາກັບ ແລ້ວກັບໄຂ່ ໄຂ່ຕຸ່ມ. ອັນນີ້ກໍຄືກະບວນການໃນການທຳກໍຄືວ່າ ເອົາບະເຂືອເຮົານີ້ໄປໝົກເນາະ ໄປໝົກໃຫ້ເກີນ ໝົກໄຟ ໝົກກໍຄືຍ່າງກໍບໍ່ໃຈ ເອົາໝົກກໍໄປສູນໝົກ ຢ່າ ເຮົາຈີ່ ຖ້າໄກປຽບທຽບກັບເຮົາກໍຄືຍ່າງ ຫຼື ຈີ່ເນາະ ຈີ່ກໍແມ່ນຫຍັງ ຄືເອົາມາໝົກ ໝົກ ເອົາບະເຂືອໄປໝົກ ເອົາພິກ ອັນພິກດິບເຮົານີ້ ພິກດິບເຮົາກໍໄປໝົກ ເອົາໄປໝົກ ໝົກເສັດສັບແລ້ວມັນຈະດຳ ຄືຕື່ນໆນັ້ນເນາະ ດຳນັ້ນແຫຼະປຸບ ເຮົາກໍມາລອກເນາະ ລອກອັນຕີນດຳນັ້ນອອກ. ແລ້ວກໍມາຊອຍບະເຂືອນີ້ ເຮົາໄດ້ມາຊອຍ ມາຊອຍ ມາຊອຍ ເອົາໃສ່ຄົກ ໃສ່ຄົກແລ້ວພ້ອມກັບພິກໂຕຍ. ອັນນັ້ນໃຫ້ມາຕຳຊອກສູນກັນ ອັນສູນກັນໃນຄົກຫັ້ນນະ ຕຳມັນເຫຼັກເນາະ. ອັນຕຳມັນເຫຼັກນັ້ນລຽບຮ້ອຍ ກໍປຸງລົດໂດຍນ້ຳຫ້າ ນ້ຳຫ້ານີ້ເຮົາກໍຈຽວເກີນນະ ຈຽວ ບໍ່ໃຊ່ຈຽວຄືຂຽວ ຄືໄປອັນ ເອົາໄປຂຽວຕັ້ງ ອັນຕັ້ງໄຟໃຫ້ເກີນ ອັນນັ້ນກໍມາໃສ່ປຸງລົດໂດຍການທີ່ວ່າຄວາມຊອບຂອງເຮົາ ມັນຈະຫອມ ລົດຊາດນີ້ມັນກໍຈະສາບຕັ້ງບະເຂືອ ບະເຂືອເຜົາ ບະເຂືອໝົກໄວ້ອີກ ອັນນີ້ມັນຈະຫອມ ແລ້ວກໍອັນເສັດລຽບຮ້ອຍແລ້ວ ຕັກໃສ່ຖ້ວຍແລ້ວປຸບນະ ຄືເຮົາກັບໃບໂດນ ກັບໃບໂດນນີ້ຄືໃຈອັນຈະຫອມ ໃຈດີຂະໜາດເລີຍ ແລ້ວກໍກັບແຄບໝູກາ ກັບໄຂ່ຕຸ່ມ ໄຂ່ຕຸ່ມນີ້ເຮົາກໍຜ່າກຶ່ງຜ່າກາງ ເອົາໃສ່ ປະໂຕກໍເວລາກິນນະ ເອົາເຂົ້າງຸ້ຍ ບໍ່ໃຊ່ໄດ້ປິນະ ຄືຢ່າງຕຳບະເຂືອນີ້ ໄມ່ເໝືອນກັບຕຳນ້ຳພິກທົ່ວໄປ ຕຳນ້ຳພິກໃນເຕີໃນເຮົານີ້ ເອົາເຂົ້າຈີ່ເຂົ້າຈ້ຳ ເອົາຢາ ແຕ່ບາດດຽວນີ້ ອັນຖ້າກຳກໍຕຳບະເຂືອນີ້ ເອົາເຂົ້າງຸ້ຍ ຫອມເໝາະ ອັນນີ້ງຸ້ຍເຂົ້ານະ ສຳເໝາະສຳລຳ ຕຳບະເຂືອນີ້ກໍຄືສາມາດຕຳໄດ້ກຸຕະຫຼອດການ ຕະຫຼອດທຸກລະດູນັ້ນແຫຼະ ກໍຄືວ່າ ກໍເຮົາມັກເນາະ ກໍກິນນັກລ້ຳ ກໍດີກວ່າກາຍຊໍຫາຈີນໃຫ້ໝໍ້ ອີກະປະມານນີ້ນະເຈົ້າ.